အဘိဓမ္မာတရာꩻတောႏနဝ်ꩻ အဓိပ္ပါယ်ႏချင် အဓိပ္ပါယ်ႏတမုဲင်နဝ်ꩻ မဲဉ်ဖြော်ꩻဆပ်ချာ ဗွိုးကေꩻဇူꩻ။ နဝ်ꩻမꩻဟန်ႏသနီꩻ အင်္ဂလာဗွေႏနီꩻသွူ။ ပအိုဝ်ႏထုံးစံ ယဉ်ကျေးမှုအလꩻ ထင်ႏကျောင်ꩻ ထင်ႏခွန်တောႏဆရာႏ အဓိပ္ပါယ်ႏနဝ်ꩻသွူ။ နီတကာႏသီး ကထင်ႏဒါႏကျောင်ꩻ ဟန်ႏသနီꩻနဝ်ꩻ မိဉ်ႏထွာနေဒျာႏ ခမ်းတွို့ꩻတဲ့ နီပအိုဝ်ႏထုံးစံ ယဉ်ကျေးမှုအလꩻ လာဗွေႏနီꩻ အင်္ဂလာဗွေႏနီꩻယိုနဝ်ꩻ ထင်ႏကျောင်ꩻ ထင်ႏခွန်တောႏဗွေႏဗွန် ထင်ႏခွန်တောႏဆရာႏနဝ်ꩻသွူ။ ဟဲ့ꩻခွန်တောႏဆရာႏနဝ်ꩻသွူ။ နဝ်ꩻမꩻ လွေꩻခွန်တောႏပါယင်း မွိုးဖြားဖါဖြား မွိုးဖါနဝ်ꩻ လိုꩻဖြားဖုံႏနဝ်ꩻသွူ။ နဝ်ꩻထွာ ပအိုဝ်ႏထုံးစံ ယဉ်ကျေးမှုနဝ်ꩻသွူ။ နဝ်ꩻမꩻ အင်္ဂလာဗွေႏနီꩻ တဲင်တွော့ꩻ နီတကာႏသီး ထုံးစံအလꩻ ကထင်ႏဗာႏကျောင်ꩻ ကခွန်တောႏဗာႏဗွေႏဗွန် ရဟန်ꩻ ခွန်တောႏဗာႏဆရာႏ ကခွန်တောႏဗာႏ လိုꩻဖြားလိုꩻတန်နဝ်ꩻ အခရာႏအဝ်ႏနေမုဲင် နယ်ကရိုꩻနဝ်ꩻ နီတကာႏသီး အလိုႏသေသွူ။ အင်္ဂလာဗွေႏနီꩻယိုနဝ်ꩻ ထွာ မွူးနီꩻထူ မွူးနီꩻမျတ် မွူးနီꩻထူ မွူးနီꩻမျတ် နေမုဲင်တဲင်တွော့ꩻ အင်္ဂလာဗွေႏနီꩻယိုနဝ်ꩻ ဟဲ့ꩻအဘိဓမ္မာ အခါတောႏမွူးနီꩻတဲ့။ နီတကာႏသီး ကဲဉ်းဖြေႏစံꩻ အင်္ဂလာဗွေႏနီꩻယိုနဝ်ꩻ မွူးနီꩻမုဲင်နဝ်ꩻ အဘိဓမ္မာ အခါတောႏမွူးနီꩻ။ ကွပ်ပွိုးတမုဲင် မဟဲ့ꩻဗာႏတွို့ အဘိဓမ္မာ အခါတောႏမွူးနီꩻဟောင်းနဝ်ꩻ ကွပ်ပွိုးတမုဲင်ဟောင်းနဝ်ꩻ ဗွေႏမျတ်ဘုရား ဟောအဘိဓမ္မာတရာꩻ အုမုဲင်ကိုနဝ်ꩻ တာဝတိံသာခမ်း၊ ဟောအုမုဲင်ကိုနဝ်ꩻ တာဝတိံသာခမ်း၊ အဝ်ႏတာဝတိံသာခမ်း ဟောတရာꩻနဝ်ꩻ ညခမ်းမုဲင်နဝ်ꩻ 3 လာနော်။ ဝါတွင်ꩻ 3 လာ တဲမုဲင်ခါနဝ်ꩻ တဲဝါဆိုလာဗွေႏနီꩻ ဗာႏတွိုႏမုဲင် အင်္ဂလာဗွေႏနီꩻ။ တဲလိုꩻကျောင်ꩻကဆိုဒါႏဝါ ဝါဆိုဗွေႏနဝ်ꩻ ဗွေႏမျတ်ဘုရားနဝ်ꩻ 7 ဝါႏမျောက်။ ဗွေႏမျတ်ဘုရားကလꩻဒါႏ သဗ္ဗညုတဉာဏ်တော် ကထွာဒါႏ ဘုရားနဝ်ꩻ တွက်လွေꩻ တနေင်ႏနဝ်ꩻ ဝါတွင်ꩻ 3 လာ ပေါအုံဗာႏလဲဉ်း လွိုလဲဉ်း ဝါ 6 တဲလဲဉ်း ထာꩻဗိုလ်နေ နီတကာႏသီး က 6 တဲတဝ်း ဝါတွင်ꩻ 3 လာတလဲင်ႏနဝ်ꩻ ဟဲ့ꩻတဝါတဲ့ ဝါတွင်ꩻ 3 လာတလဲင်ႏ မိဉ်ႏဗွေႏနဝ်ꩻ ဟဲ့ꩻတဝါ။ နဝ်ꩻမꩻ ဗွေႏဘုရားနဝ်ꩻ တဲ ကလꩻ သဗ္ဗညုတဉာဏ်တော်တဲင်တွော့ꩻ တဲဝါဆိုဗွေႏနဝ်ꩻ 7 ဝါႏ 6 တဲဝါႏတဲ့ တဲ ဗာႏတွိုႏအင်္ဂလာနဝ်ꩻ ဝါမိဉ်ႏထန်ႏနဝ်ꩻ ဟဲ့ꩻတဝါနဝ်ꩻ။ နဝ်ꩻမꩻ ဗွေႏဘုရားနဝ်ꩻ အဝါပေါင်ꩻလꩻ 7 ဝါႏ 7 ဝါႏမျောက် မိဉ်ႏဒေါ့ꩻဗာႏတဲ့ ထွာဘုရား 7 နေင်ႏမျောက်နဝ်ꩻ ကျွထင်ႏလွေꩻ တာဝတိံသာခမ်းတဲ့ ထင်ႏဟော အဘိဓမ္မာတရာꩻတောႏ တာဝတိံသာခမ်းတဲ့။ ကွပ်ပွိုးတမုဲင် ဗွေႏဘုရားမꩻ ထင်ႏဟောဗာႏတွိုႏတရာꩻ တာဝတိံသာခမ်း အကျောင်ꩻခရာႏနေမုဲင် အကျောင်ꩻတမုဲင် ထင်ႏဟောဖေႏ နီဗွေႏဘုရားတမုဲင် အမွိုး။ ဗွေႏဘုရားမွိုးနဝ်ꩻ ဟဲ့ꩻနေမုဲင်နဝ်ꩻ ခမ်းနဝ်ꩻ မိဉ်ႏနေမုဲင် မဲတောမာယာဒေဝီ မိဉ်ႏထွာလိုꩻခမ်းတွော့ꩻ မဲတောမာယာဒေဝီနဝ်ꩻ ကေꩻဇူꩻတန်ငါ ကေꩻဇူꩻအာငါ နီဗွေႏဘုရားအလောင်း ကေꩻဇူꩻအာနဝ်ꩻ အာတဝ်းနယ် အာနော်။ ပေဗွေႏဘုရား လွူးလင်ꩻ နီဗွေႏဘုရားနော် 7 နီꩻတဲ့ အလိုꩻတမုဲင် လူꩻတနမ်ခွင်ꩻ စိုꩻစံꩻထိုလဲဉ်း မိဉ်ႏဒေါ့ꩻဗာႏတမုဲင် ဘဝကူငါထိုနဝ်ꩻ။ ခမ်းစွဉ်ႏသွီး ခမ်းစွဉ်ႏသန့်တဲ့ လွူးလင်ꩻဗာႏ နီဗွေႏဘုရား မွေးတဲ့ မွေးတဝ်းနယ် မွေး။ နဝ်ꩻမꩻ 7 နီꩻဗွေႏတွော့ꩻ မဲတောမာယာဒေဝီနဝ်ꩻ ကူစံꩻခန်း နတ်ရွာစံတို့ခန်း တွိုႏထင်ႏခန်း လူꩻတနမ်ခမ်းနဝ်ꩻမꩻ ထင်ႏထွာခန်းတမုဲင် သန္တုဋ္ဌိတနတ်သာ အမိဉ်ꩻနေမုဲင်နဝ်ꩻ သန္တုဋ္ဌိတနတ်သာနဝ်ꩻ။ နဝ်ꩻမꩻ ဗွေႏဘုရားနဝ်ꩻ သိုင် ဗွေႏဘုရား ပေပေခါနဝ်ꩻ မိဉ်ꩻတမုဲင်နဝ်ꩻ စိတ္တဇမင်ꩻသာ မိဉ်ꩻနေမုဲင် စိတ္တဇမင်ꩻသာ ခလကထွာဘုရားနဝ်ꩻ။ မိဉ်ႏသက်တောႏ 29 ဗွေႏတွော့ꩻ တောႏထွားတဲင်တွော့ꩻ ဗွေႏဘုရားနဝ်ꩻ လꩻနေင်ႏပေါင်ꩻ ခွုမုဲင်နယ် ထွာဘုရားနဝ်ꩻ 35 နေင်ႏမျောက်။ စင်ꩻတွိုႏ နေင်ႏပေါင်ꩻ 35 နဝ်ꩻ ထွာနေမုဲင် ထွာဘုရားသွူ။ ဗွေႏဘုရားနဝ်ꩻ 29 နေင်ႏနဝ်ꩻ တောႏထွားထင်ႏတခြာ ကျင်ꩻဒုက္ကရစရိယာနဝ်ꩻ လꩻခွုမုဲင်နေင်ႏနဝ်ꩻ 6 နေင်ႏ။ အာထုတ်ကံ ကျင်ꩻဗာႏနုဲင်းက ဒုက္ကရစရိယာ။ ပင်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  ခါခဲခဲခဲတဲင်တွော့ꩻ သူနေင်ႏဗွေမꩻ လꩻသဗ္ဗညုတဉာဏ်တော် ထွာဘုရာꩻနဝ်ꩻ 35 နေင်ႏမြောက်။ ပေါ 35 နေင်ႏမြောက် ဗွေဘုရာꩻ လꩻသဗ္ဗညုတဉာဏ်တော် လောကကို ကလိုꩻ သေထွိုက်သေထင်ဒါႏ သေသင်ဒါႏ တရာꩻတောႏဖုံႏ သစ္စာလေးပါꩻတရာꩻတောႏဖုံႏနဝ်ꩻ ပေါဗွေမျတ်ဘုရာꩻ သေလို့စင် သေငါစင်တဲင်တွော့ꩻ လꩻလွေꩻ သဗ္ဗညုတဉာဏ်တော်တဲင်တွော့ꩻ နဝ်ꩻ ဟဲ့ꩻဗာႏတမုဲင်နဝ်ꩻ ဟဲ့ꩻဗာႏ ဘုရာꩻ သမ္မာသမ္ဗုဒ္ဓဘုရာꩻ။ နဝ်ꩻမꩻ ဗွေမျတ်ဘုရာꩻယိုနဝ်ꩻ နီဘုရာꩻယိုနဝ်ꩻ အမိဉ်ꩻနမုဲင်နဝ်ꩻ ဂေါတမ။ အမိဉ်ꩻနမုဲင်နဝ်ꩻ ဂေါတမ ဗွေမျတ်ဘုရာꩻ။ ကထွာဘုရာꩻလ လꩻခွိုင်မုဲင်နဝ်ꩻ 35 နေင်ႏမြောက်နဝ်ꩻ လꩻထွာဘုရာꩻနဝ်ꩻ။ နဝ်ꩻမꩻ အဝ်ႏ 35 နေင်ႏနဝ်ꩻ မိဉ်ႏတွက်လွေꩻတဲ့ လꩻ 7 ဝါႏမြောက်နဝ်ꩻ လꩻ 7 နေင်ႏမြောက်နဝ်ꩻ ထင်ႏတဝ်းတင်ႏသာခမ်းတဲင်တွော့ꩻ နီဗွေဘုရာꩻ သက်တောႏခွိုင်မုဲင်နဝ်ꩻ ထင်ႏတဝ်းတင်ႏသာခမ်းနဝ်ꩻ 42 နေင်ႏမြောက်နဝ်ꩻ။ 42 နေင်ႏနဝ်ꩻ ဗွေဘုရာꩻ ထင်ႏတဝ်းတင်ႏသာခမ်း ထင်ႏဟော်ꩻတရာꩻ မျိုꩻမုဲင်နဝ်ꩻ အဘိဓမ္မာတရာꩻ။ ကွပ်ပွိုးတမုဲင် မဟော်ꩻဗာႏတွိုႏ အဘိဓမ္မာတရာꩻနဝ်ꩻ မဲဉ်ဆပ်ချာ မွိုးကေꩻဇူꩻ။ ဗွေဘုရာꩻ အမွိုးကရိုꩻဒါႏ မဲဉ်တောႏမာယာဒေဝီနဝ်ꩻ အသီခွိုင်မုဲင်နဝ်ꩻ တဲႏနီဗွေဘုရာꩻ ကလွူးတဲ့ 7 နီꩻမြောက်နဝ်ꩻ သီလဲဉ်းမွေးတနယ် သီလဲဉ်းတဲင်တွော့ꩻ ထင်ႏထွာတမုဲင်နဝ်ꩻ ထင်ႏထွာ တန်တုသိတနတ်သာ။ တမုဲင်ခမ်းမောင်းကရိုꩻနဝ်ꩻ တုသိတာခမ်း။ အထင်ႏထွာတမုဲင်ခမ်းနဝ်ꩻ တုသိတာခမ်း။ ပေါဘုရာꩻလောင်ꩻဖုံႏမန်းသမျ ကအဝ်ႏအုံဒါႏ လူꩻတနမ်းခမ်းနဝ်ꩻ အမိဉ်ꩻခမ်းနမုဲင်နဝ်ꩻ တုသိတာခမ်း။ နဝ်ꩻတဲင်တွော့ꩻ ဗွေဘုရာꩻနဝ်ꩻ ထင်ႏဟော်ꩻတရာꩻနဝ်ꩻ ထင်ႏဟော်ꩻတုသိတာခမ်း ထင်ႏဟော်ꩻတာဝတိံသာခမ်းနယ် ဟော်ꩻဒျာႏမုဲင်ခမ်းနဝ်ꩻ တာဝတိံသာခမ်း။ ကွပ်ပွိုးတမုဲင် တာဝတိံသာခမ်းနဝ်ꩻ အဝ်ႏကောင်မျင်မူႏနာ။ တာဝတိံသာခမ်းနဝ်ꩻ အဝ်ႏမုဲင်ကိုနဝ်ꩻ ကောင်မျင်မူႏနာ။ နဝ်ꩻမꩻ နီဗွေဘုရာꩻ မိဉ်ႏဟော်ꩻတရာꩻ ကောင်မျင်မူႏနာ သာခမ်းသွံမꩻ ကောင်မျင်မူႏနာ ကအဝ်ႏဒါႏ လူꩻခမ်း အဝ်ႏသူခမ်းကနယ် စတုမဟာရစ်အဝ်ႏ တာဝတိံသာ၊ ယာမာ၊ တုသိတာ၊ နိမ္မာနရတိ၊ ပရနိဗ္ဗာန္နရမတိ။ လူꩻခမ်းနဝ်ꩻ အဝ်ႏသူဒုံ၊ ယာမာခမ်းနဝ်ꩻ အဝ်ႏ 20 နဝ်ꩻ။ နဝ်ꩻမꩻ တာဝတိံသာခမ်းနဝ်ꩻ အဝ်ႏ ဒုတိယမြောက် အထပ်နဝ်ꩻ။ အဝ်ႏမျင်မူႏကောင်နာတဲ့။ နီဗွေဘုရာꩻ မိဉ်ႏဟော်ꩻဒျာႏတရာꩻ တောကအဝ်ႏဒါႏ တုသိတာခမ်းနဝ်ꩻ လူꩻကအဝ်ႏဒါႏ ခလဖုံႏ စတုမဟာရစ်ခမ်းဖုံႏ တာဝတိံသာခမ်းနဝ်ꩻ အီႏထင်ႏကီ တုသိတာခမ်းနဝ်ꩻ လꩻနယ် လꩻတနယ် လꩻတဝ်း။ ကွပ်ပွိုးတမုဲင် ဖုံႏထွို့နဝ်ꩻ လိုꩻဖွိုꩻထင်ႏ လူꩻဖွိုꩻနဝ်ꩻ ထင်ႏကီလꩻနေ လꩻတဝ်း။ နဝ်ꩻမꩻ အဝ်ႏလူꩻဖုံႏထွို့နဝ်ꩻ မိဉ်ႏလင်ဖုံႏဖွိုꩻနဝ်ꩻ လꩻနေ လꩻ။ နဝ်ꩻမꩻ ဘုရာꩻနဝ်ꩻ ဟော်ꩻဗာႏမုဲင်ကိုနဝ်ꩻ ဟော်ꩻဗာႏ တာဝတိံသာခမ်းနဝ်ꩻ။ နဝ်ꩻမꩻ လူꩻတနမ်းဖုံႏ ကအဝ်ႏဒါႏ ကကီတဲ့ လင်လꩻလꩻ။ နဝ်ꩻမꩻ လူꩻကအဝ်ႏဒါႏ မျင်မူႏကောင်ထျꩻတဲ့ ထင်ႏကီကောင်နာတဲ့ လꩻဒျာႏနေနေ။ နဝ်ꩻမꩻ ဗွေဘုရာꩻ ထင်ႏဟော်ꩻဗာႏ တာဝတိံသာခမ်းနဝ်ꩻ ကွပ်ပွိုးတမုဲင် အဘိဓမ္မာတရာꩻတောႏယိုနဝ်ꩻ ဟော်ꩻဗာႏ 3 လာ ဗွေဗွေမꩻထွူတဲ့။ မိဉ်ႏဟော်ꩻလိုꩻခမ်းနဝ်ꩻ နီတကာႏသီး အုံလင်နာႏ တလဲင်ႏချင် လꩻနယ် လꩻတနယ် လꩻတဝ်း ကွီညောင်ႏသွူ။ နဝ်ꩻမꩻ နာႏနွောင်ꩻတဝ်းတဲင်တွော့ꩻ နီဗွေဘုရာꩻ ထင်ႏဟော်ꩻဗာႏမုဲင်ကို ထင်ႏဟော်ꩻဗာႏ လူꩻတနမ်းခမ်း။ လူꩻတနမ်းသီးနဝ်ꩻ အုံလင်တလဲင်ႏချင် နာႏလꩻ ကွယ်ႏတဲင်တွော့ꩻ နီလိုꩻသီးအသက်တန်နဝ်ꩻ ဒွိုင်လူꩻတနမ်းသီးအသက်တန်နဝ်ꩻ ဆွာတဲ့။ လူꩻတနမ်းသီး နီလိုꩻခမ်း နေင်ႏပေါင်ꩻ 50 မိဉ်ႏဗွေမꩻ စတုမဟာရစ်နဝ်ꩻ လꩻတမုဲင်နီနဝ်ꩻ တနီꩻ။ နီလိုꩻခမ်းယိုနဝ်ꩻ နေင်ႏပေါင်ꩻ 100 မိဉ်ႏဗွေမꩻ တာဝတိံသာခမ်းနဝ်ꩻ အဝ်ႏတမုဲင်နဝ်ꩻ အဝ်ႏတနီꩻလွုမ်ꩻ။ နဝ်ꩻမꩻ နီလိုꩻခမ်းကဟော်ꩻဒါႏတရာꩻ 3 လာနဝ်ꩻ မိဉ်ႏတွက်နေ မွူးနီꩻပေါင်ꩻလꩻတမုဲင် မွူးနီꩻ 90။ နဝ်ꩻတွော့ꩻ တာဝတိံသာခမ်းနဝ်ꩻ လိုꩻနဝ်ꩻ မိဉ်ႏတွက် အနေင်ႏပေါင်ꩻ 100 ဗွေမꩻ ဝွေꩻသီးနဝ်ꩻ အဝ်ႏကိုတနီꩻလွုမ်ꩻတဲင်တွော့ꩻ လိုꩻခမ်းကဟော်ꩻဒါႏတရာꩻ ဝါတွင်ꩻ 3 လာ မွူးနီꩻပေါင်ꩻ 90 နဝ်ꩻ မိဉ်ႏထွာ တာဝတိံသာခမ်းနဝ်ꩻ အဝ်ႏကိုတမုဲင်လွုမ်ꩻနဝ်ꩻ အဝ်ႏကိုအနာရီပဲင်လွုမ်ꩻ။ နဝ်ꩻမꩻ လူꩻသီးနဝ်ꩻတဲ့ နာႏနီဗွေဘုရာꩻ အဘိဓမ္မာတရာꩻတောႏနဝ်ꩻ တလဲင်ႏချင် လꩻနယ် လꩻတနယ် လꩻ။ ကွပ်ပွိုးနဝ်ꩻမꩻ ဗွေဘုရာꩻနဝ်ꩻ ထင်ႏဟော်ꩻဗာႏတရာꩻ မုဲင်ကိုနဝ်ꩻ တာဝတိံသာခမ်း ခရာႏအဝ်ႏနေနဝ်ꩻသွူ။ နဝ်ꩻမꩻ နီတကာႏသီး သောတကတဲ့ မိဉ်ႏမဲဉ်ရီငဝ်းရီနဝ်ꩻ လꩻသွူ။ ကွပ်ပွိုးတမုဲင် ဗွေႏဘုရားနဝ်ꩻ သုတ္တန် ဝိနည်း အဘိဓမ္မာ ပိဋကတ်အဝ်ႏသွံကျင်ꩻကို အဘိဓမ္မာတရာꩻတွမ်ႏ တဟော်ꩻတဝ်းလိုꩻခမ်းကိုနယ် မော့ꩻထင်ႏဟော်ꩻဗာႏတွမ်ႏ လူꩻတဒမ်ခမ်းနယ်နဝ်ꩻ မဲဉ်သေတဝ်းကျောင်ꩻခရာႏနယ်။ မဲဉ်သေနဝ်ꩻမꩻ ယိုနဝ်ꩻ သေလဲဉ်းနယ်။ သေလဲဉ်း။ မိဉ်ႏဟော်ꩻလိုꩻခမ်းနဝ်ꩻ လိုꩻဖုံႏအုံနာႏ တလဲင်ႏချင်ႏလꩻနယ် လꩻတဝ်းနယ်။ လꩻတဝ်း။ မိဉ်ႏထင်ႏဟော်ꩻဒျာႏ တဝ်းတေင်ꩻသာꩻခမ်း လူꩻသီးနာႏ တလဲင်ႏချင်ႏလꩻနယ် လꩻတဝ်းနယ်။ လꩻ။ ထွာနယ် လူꩻသီးအသက်တန်နဝ်ꩻ ဝါးတင်ꩻသွံလာနဝ်ꩻ အဝ်ႏကွိုꩻတခွိုင်းမုဲင်လွုမ်ꩻနဝ်ꩻ အဝ်ႏနာရီပဲင်ꩻလွုမ်ꩻ။ မသျာဗာႏနေးနဝ်ꩻ နဝ်ꩻတဲင်တွော့ꩻ ဗွေႏဘုရား အွဉ်ႏတမုဲင် အွဉ်ႏရေꩻတမုဲင်ဟောင်းနဝ်ꩻ အွဉ်ႏရေꩻဝွေꩻဗွေႏမွိုး ကထွာဗာႏဖိုဒါႏ မဲတွမ်ႏမာယာႏ ကသဲင်ꩻကွတ်ꩻဒါႏ သန္တုသိတနဿာအတာႏတဲင်တွော့ꩻ ထင်ႏဟော်ꩻဗာႏ မဲဉ်ဖြော်ꩻ ဆပ်ချာမွိုးကေꩻဇူꩻနဝ်ꩻသွူ။ နဝ်ꩻမꩻ သန္တုသိတနဿာနဝ်ꩻ တလꩻလꩻတရွိုန် လꩻခုဲင်ႏလꩻတရွိုန် တရာꩻထူꩻတရာꩻမျတ်တဲင်တွော့ꩻ သန္တုသိတနဿာ ကထွာဒါႏ ကအဝ်ႏဒါႏလိုꩻခမ်းခါနဝ်ꩻ ကေꩻဇူꩻအာငါနေ ဗွေႏဘုရားနဝ်ꩻသွူ။ ဗွေႏ ကထွာမဲတွမ်ႏမာယာႏ ဒေဝီတွင်ꩻနဝ်ꩻ ဝွေꩻခံႏစွဉ်ႏ သွီႏသက်တဲင်တွော့ꩻ ကလွူးလင်ꩻဒါႏ ဗွေႏဘုရားနဝ်ꩻ ကေꩻဇူꩻအာနယ် အာတဝ်းနယ်။ အာ။ ဖြော်ꩻဆပ်ချာတဲ့ တယိုတဝ်းနဝ်ꩻ တကာႏသီး ခွုမ်ဗိုလ်ႏ ဘုရားကထင်ႏဟော်ꩻဒါႏတရာꩻ တဝ်းတေင်ꩻသာꩻနဝ်ꩻ ဝွေꩻမန်းရိုꩻနဝ်ꩻ နို့ဖိုးတလုံးပဲကျေတယ် ဒေါ့ꩻနယ် နမူနာဒျာႏသွူ။ မိဉ်ႏဒေါ့ꩻနဝ်ꩻ ကေꩻဇူꩻအာငါနဝ်ꩻသွူ။ နဝ်ꩻမꩻ ဗွေႏဘုရားကထင်ႏဟော်ꩻဗာႏတရာꩻ တဝ်းတေင်ꩻသာꩻခမ်းနဝ်ꩻ အကျောင်ꩻပြုအွဉ်ႏတမုဲင်အထျꩻနဝ်ꩻ အကျောင်ꩻပြုတွမ်ႏ သန္တုသိတနဿာ ပွယ်ꩻတဲင်တွော့ꩻ ကလွဉ်နာႏဒါႏတရာꩻသားနဝ်ꩻ တမုဲင်နဝ်ꩻ စကြာဝဠာ ပန်ႏငွိုန်းတသောင်ႏကို ကအဝ်ႏဒါႏ လူꩻတနမ်ဒေဝါသီး လိုꩻလိုꩻစင်စင် လွဉ်နာႏ အဘိဓမ္မာတရာꩻတောႏနဝ်ꩻသွူ။ ဗွေႏမျတ်ဘုရားကဟော်ꩻဒါႏတရာꩻတောႏ တဝ်းတေင်ꩻသာꩻခမ်းနဝ်ꩻ ဟော်ꩻဝါးတွင်ꩻသွံလာဗွေဗွေတဲင်တွော့ꩻ ဆိင်ꩻတွိုႏ တင်ꩻကျွတ်လာဗွေနီꩻနဝ်ꩻ ထွူဖြီးစီတွိုႏသွူ။ နဝ်ꩻမꩻ အဝ်ႏ တင်ꩻကျွတ်လာဗွေနီꩻနဝ်ꩻ နီဗွေႏဘုရားအဝ်ႏ တဝ်းတေင်ꩻသာꩻခမ်းနဝ်ꩻ လင်ꩻချာ နီလိုꩻသီးခမ်းသွူ။ နဝ်ꩻမꩻ ဘုရားကဟော်ꩻဒါႏတရာꩻ အဘိဓမ္မာတရာꩻတောႏယိုနဝ်ꩻ အဟော်ꩻဖေႏချာတမုဲင်ဟောင်းသွူ။ အဟော်ꩻဖေႏချာ သျင်ႏသာရိပုတ္တရာတဲ့။ အဟော်ꩻဖေႏချာတမုဲင်နဝ်ꩻ သျင်ႏသာရိပုတ္တရာသွူ။ ပေမွူးယာယာ ပေတူမ်သောင်ခေနဝ်ꩻ ဗွေႏဘုရားနဝ်ꩻ အဝ်ႏ တဝ်းတေင်ꩻသာꩻခမ်းနဝ်ꩻ ဖန်ဆင်ꩻသေခါ ဝွေꩻဗွေႏ နမ်းကိုယ်စာ နေမိတဝတ္ထုတောႏတဲင်တွော့ꩻ အွဉ်ႏဟော်ꩻသေခါတရာꩻ ဗွေႏဘုရားနမ်းကိုတဲင်နဝ်ꩻ လင်ꩻလူꩻခမ်း လိုꩻခမ်းသွူ။ ဟိမဝန္တာတခြာကိုတဲင်တွော့ꩻ ခံႏထူႏ သျင်ႏသာရိပုတ္တရာ မာꩻဖေႏဝေယျာဝစ္စတဲင်တွော့ꩻ သွုံꩻသွမ်ꩻထွူနဝ်ꩻ ဟော်ꩻဖေႏချာ သျင်ႏသာရိပုတ္တရာ အဘိဓမ္မာတရာꩻတောႏ အဟော်ꩻဖေႏနေးအအဲဉ်ႏစတဲ့။ အဝ်ႏသျင်ႏသာရိပုတ္တရာနဝ်ꩻမꩻ ဝွေꩻဟော်ꩻဖေႏချာယင်း တပယ်ရဟန်ꩻ 500 နဝ်ꩻ လဲ့မန်းငဝ်းတဲ့ မစင်းမစဲ မအဲဉ်ႏမလုဲင်ꩻသွူ။ အဲဉ်ႏတဲ့တအဲဉ်ႏတဝ်း၊ လုဲင်ꩻတဲ့တလုဲင်ꩻတဝ်း။ နဝ်ꩻမꩻ အဘိဓမ္မာတရာꩻနဝ်ꩻ အဟော်ꩻ ပုင်ဟော်ꩻနယ်နဝ်ꩻ အဝ်ႏသွံနယ်။ အဝ်ႏကမုဲင်နယ်နဝ်ꩻ သွံနယ်။ ဘုရားကဟော်ꩻဒျာႏ လူꩻသီးအတာႏနဝ်ꩻ ဟော်ꩻနေးအလုဲင်ꩻနေ။ နဝ်ꩻမꩻ ဗွေႏဘုရားကဟော်ꩻလင်ꩻဖေႏချာယင်း သျင်ႏသာရိပုတ္တရာနဝ်ꩻ ဟော်ꩻဖေႏအအဲဉ်ႏနေ။ အဝ်ႏသျင်ႏသာရိပုတ္တရာ ကဟော်ꩻဖေႏချာယင်း တပယ်ရဟန်ꩻ 500 နဝ်ꩻ အဲဉ်ႏတဲ့တအဲဉ်ႏတဝ်း၊ လုဲင်ꩻတဲ့တလုဲင်ꩻတဝ်း။ နဝ်ꩻမꩻ ဗွေႏဘုရားကဟော်ꩻဒါႏ အဘိဓမ္မာတရာꩻနယ် အဝ်ႏကမုဲင်နယ်နဝ်ꩻ သွံနယ်။ နဝ်ꩻမꩻ သျင်ႏသာရိပုတ္တရာကဟော်ꩻဒျာႏ တပယ်ရဟန်ꩻ 500 အဘိဓမ္မာတရာꩻတောႏနဝ်ꩻ ယိုခါနဝ်ꩻ ဝင်ꩻကမှတ်တမ်းတင်သေခါဒါႏ အဘိဓမ္မာ သုတ္တန် အဘိဓမ္မာ တန် ဝိနည်း အဘိဓမ္မာကိုနဝ်ꩻ အဘိဓမ္မာကျံꩻနဝ်ꩻ သျင်ႏသာရိပုတ္တရာဟော်ꩻနယ် ရဟန်ꩻ 500 ဒျာႏနဝ်ꩻသွူ။ နဝ်ꩻမꩻ မအဲဉ်ႏမလုဲင်ꩻနဝ်ꩻသွူ။ နဝ်ꩻမꩻ နီတကာႏသီး အလိုꩻသေနဝ်ꩻသွူ။ ပသက်တွမ်ႏ အဘိဓမ္မာတရာꩻတောႏတဲင်တွော့ꩻ နီတကာႏသီး ဟန်ႏသနီꩻ ကသေနာႏဗာႏ အဘိဓမ္မာတရာꩻဖုံႏနဝ်ꩻ တမုဲင်ကေꩻဇူꩻနဝ်ꩻ သျင်ႏသာရိပုတ္တရာကေꩻဇူꩻတဲ့ မွေးမွေး။ အဝ်ႏသျင်ႏသာရိပုတ္တရာနဝ်ꩻ သွဉ်လွေꩻဖေႏယင်းတမုဲင်နဝ်ꩻ ရဟန်ꩻ 500 ဖုံႏ။ ရဟန်ꩻ 500 ဖုံႏနဝ်ꩻ ဆောင်ႏလွဉ် အဆက်ဆက်နဝ်ꩻ စွဉ်ႏနဝ်ꩻတဲ့ ဘုရာꩻစိုꩻနဝ်ꩻ ဗာႏယို ရဟန်ꩻ သံဃာႏယိုခါ သွဉ်အုံလွဉ် ကျပ်အုံလွဉ်တဲင်တွော့ꩻ နီတကာႏသီးတဲ့ သေလွဉ်ဗာႏအခရာႏနဝ်ꩻသွူ။ နဝ်ꩻ ပတ်သက်တွမ်ႏ အဘိဓမ္မာခရာႏနဝ်ꩻသွူ။ နဝ်ꩻမꩻ ဗွေႏဘုရာꩻဟော်ꩻ အဘိဓမ္မာတရာꩻတောႏနဝ်ꩻ တာဝတိံသာခမ်းနဝ်ꩻ တွိုႏတန်ကြွတ်လာဗွေနီꩻနဝ်ꩻ ထွူဖြီစီလဲဉ်းတဲင်တွော့ꩻ ကြွꩻလင်လိုꩻခမ်း တန်ကြွတ်လာဗွေနီꩻသွူ။ နဝ်ꩻမꩻ နီဗွေႏဘုရာꩻ ကြွꩻလင်သွူ လိုꩻခမ်းတဲ့ သေင်ခွန်သတင်ꩻနဝ်ꩻနဝ်ꩻ နီလိုꩻသီးနဝ်ꩻ လွေꩻကျိုꩻနယ် ကျိုꩻတနယ် လွေꩻကျိုꩻဆွုမ်ႏဗာႏနဝ်ꩻ ကျိုꩻဆွုမ်ႏတမုဲင်နဝ်ꩻ မွူးဟာခိုႏ ကြွꩻလင်မွူးဟာခိုႏတဲ့ အလိုꩻတဝ်း မေႏတဲင်မေႏဗောဖုံးနယ် လိုꩻနဝ်ꩻ ကျိုꩻဆွုမ်ႏတဝ်း မေႏတဲင်မေႏဗောဖုံးတဲ့ ထွာနယ်စွဉ်ႏ ပွယ်ꩻတဖြုံႏနဝ်ꩻသွူ။ နဝ်ꩻမꩻ တဲနဝ်ꩻ ဗာႏယိုခါတဲ့ ပေတန်ကြွတ်လာဗွေနီꩻ တကာႏဖုံး ကထင်ႏဒါႏကျောင်ꩻ ကဒါႏမေႏဗိုဖုံး ကတဲပ်ဒါႏမေႏဗိုဖုံး အပူဇော်တမုဲင်နဝ်ꩻ ပူဇော် နီဗွေႏဘုရာꩻ အဝ်ႏတာဝတိံသာခမ်းလင် လိုꩻခမ်းသွူ။ အထုံꩻစံႏနဝ်ꩻ တဲနဝ်ꩻ ဗာႏယိုခါနဝ်ꩻသွူ။ နဝ်ꩻမꩻ နီပအိုဝ်ႏထုံꩻစံႏ ပေတွိုႏတန်ကြွတ်လာဗွေနီꩻတဲင်တွော့ꩻ ကတဲပ်ဗာႏမေႏဗိုခရာႏနဝ်ꩻ နီတကာႏသီး သေလဲဉ်း သေတနယ်ယိုခါနဝ်ꩻ သေလဲဉ်းနဝ်ꩻ ကတဲပ်ဗာႏမေႏဗိုနဝ်ꩻ အခရာႏနဝ်ꩻမꩻတမုဲင် ပူဇော် နီဗွေႏဘုရာꩻ အဝ်ႏတာဝတိံသာခမ်း လင်ချာ နီလိုꩻသီးခမ်း။ နဝ်ꩻမꩻ နီဗွေႏဘုရာꩻ ကဟော်ꩻဒါႏ အဘိဓမ္မာတရာꩻတောႏနဝ်ꩻ အထွူနီမုဲင်နဝ်ꩻ အထွူ တန်ကြွတ်လာဗွေနီꩻ။ နဝ်ꩻမꩻ တန်ကြွတ်လာဗွေနီꩻနဝ်ꩻ ဖန်ဖေႏဗာႏ အမိဉ်ꩻနမုဲင်နဝ်ꩻ အဘိဓမ္မာ အခါတောႏမွူးနီꩻ။ နီတကာႏသီး သေလဲဉ်းခရာႏနယ်နဝ်ꩻ အခရာႏအဝ်ႏနဝ်ꩻ တကာႏသီး ကီညိုဗာႏ အခရာႏနဝ်ꩻသွူ။ နဝ်ꩻမꩻ နီဗွေႏဘုရာꩻ ကထင်ႏဒါႏ တာဝတိံသာခမ်း ကဟော်ꩻဗာႏ တရာꩻ အဘိဓမ္မာတရာꩻတောႏနဝ်ꩻ အရေꩻရွယ်ꩻချက်နဝ်ꩻ အရေꩻရွယ်ꩻတမုဲင်နဝ်ꩻ မဲဉ်ဖြော်ꩻဆပ်ချာ ဗွိုးကေꩻဇူꩻ။ နဝ်ꩻမꩻ မိဉ်ႏတွိုႏတန်ကြွတ်ဗွေနဝ်ꩻ နီတကာႏသီး ထင်ႏကျောင်ꩻနဝ်ꩻသွူ။ ခမ်းချာဖုံးနဝ်ꩻ ထင်ႏကျောင်ꩻ ထင်ႏကွဉ်းတောႏဆရာႏ ကွဉ်းတောႏဗာႏ လိုꩻဖြားလိုꩻတန် မွိုးဖါဖုံးနဝ်ꩻ ကွဉ်းတောႏဗာႏနယ် ကွဉ်းတောႏဗာႏတနယ် ကွဉ်းတောႏဗာႏနဝ်ꩻ ထူႏအထုံꩻစံႏတမုဲင်နဝ်ꩻ တမုဲင်ထုံꩻစံႏနဝ်ꩻ နီဗွေႏဘုရာꩻ ထုံꩻစံႏ။ နဝ်ꩻမꩻ မွိုးဖါယိုနဝ်ꩻ ကေꩻဇူꩻအာနယ် အာတနယ် ဖြော်ꩻဆပ်ချာလိုꩻနယ် လိုꩻတနယ် လိုꩻတဝ်း။ နဝ်ꩻမꩻ မွိုးဖါကေꩻဇူꩻနဝ်ꩻ အလိုꩻသေနယ် သေတနယ် သေ အလိုꩻသေ။ နဝ်ꩻမꩻ မိဉ်ႏတွိုႏတန်ကြွတ်ဖုံး ဒဲဉ်ဟားဖုံးနဝ်ꩻ မာꩻဗာႏတမုဲင် ကွဉ်းတောႏဗာႏ မွိုးဖါ လိုꩻဖြားလိုꩻတန် ဆရာႏသမားဖုံးနဝ်ꩻသွူ။ နဝ်ꩻမꩻ နီပအိုဝ်ႏထုံꩻစံႏယိုနဝ်ꩻ အလိုꩻထိန်ꩻနယ် ထိန်ꩻတနယ် အလိုꩻထိန်ꩻ။ နဝ်ꩻမꩻ မိဉ်ႏတွိုႏ တန်ကြွတ်လာဗွေဖုံး ဒဲဉ်ဟားတန်ကြွတ်ဖုံးနဝ်ꩻ အလိုꩻထင်ႏကျောင်ꩻ အလိုꩻကွဉ်းတောႏဆရာႏ အလိုꩻကွဉ်းတောႏချာ လိုꩻဖြားလိုꩻတန် မွိုးဖါဖုံး။ နဝ်ꩻမꩻ နီတကာႏသီး ကွဉ်းတောႏသဲင်ꩻမꩻလဲ့ မွိုးဖါနဝ်ꩻ ကွဉ်းတောႏသဲင်ꩻမꩻလဲ့နယ် ကွဉ်းတောႏသဲင်ꩻမွိုးဖါနဝ်ꩻ မာꩻနမုဲင် သော့သဲင်ꩻနေး နဝ်ꩻမꩻ မိဉ်ႏမဲဉ်ဖြော်ꩻဆပ်ချာ မွိုးကေꩻဇူꩻ ဖါကေꩻဇူꩻတဲ့ ယူႏလꩻသွော့ မွိုးဖါကေꩻဇူꩻ ထွားနုဲင်းသွော့ ဗွေႏမျတ်ဘုရာꩻ ကဖြော်ꩻဆပ်ဒျာႏ မွိုးကေꩻဇူꩻ ထုံꩻစံႏနဝ်ꩻ။ နဝ်ꩻမꩻ ဟန်ႏသနီꩻ နီတကာႏသီး ကထင်ႏဗာႏကျောင်ꩻ ကကွဉ်းတောႏဗာႏဆရာႏ တန်ကြွတ်လာဗွေနီꩻ ကမာꩻဒါႏ ပအိုဝ်ႏယေန်ႏငဲးမုꩻ ဗုဒ္ဓဘာသာထုံꩻစံႏ အခရာႏဖုံးနဝ်ꩻ နီတကာႏသီး သေလဲဉ်းနယ် သေတလဲဉ်းနယ်ယို သေလဲဉ်း။ ပနဝ်ꩻတဲ့ ဒွိုန်းနေင်ႏလေ့နေင်ႏနဝ်ꩻ စွုမ်ႏနေင်ႏ နီတကာႏသီး အလိုꩻထင်ႏကျောင်ꩻ အလိုꩻထင်ႏတနယ် အလိုꩻကွဉ်းတောႏဆရာႏ မွိုးဖါ အလိုꩻကွဉ်းတောႏ အလိုꩻကွဉ်းတောႏတနယ် ကွဉ်းတောႏဗာႏနဝ်ꩻ တွင်ꩻတွင်ꩻနဝ်ꩻ ပအိုဝ်ႏထုံꩻစံႏ အွဉ်ႏထေင်ꩻမွိုးတဝ်း မိဉ်ႏဖြော်ꩻဆပ်ချာ မွိုးဖါကေꩻဇူꩻ ဆရာႏကေꩻဇူꩻ မာꩻလိုꩻယိုနဝ်ꩻ တိုꩻတက်ယို ချမ်ꩻသာႏယိုသွူ။ နီတကာႏသီး မိဉ်ႏသေမွိုးဖါကေꩻဇူꩻ မိဉ်ႏဖြော်ꩻမွိုးဖါကေꩻဇူꩻ မိဉ်ႏသေကွဉ်းတောႏမွိုးဖါနဝ်ꩻတဲ့ နီတကာႏသီး ပိုဖုံးလီဖုံးတဲ့ အီႏကွဉ်းတောႏချာ နီတကာႏသီး အီႏသေချာ နီတကာႏသီး ကေꩻဇူꩻသွူ။ နီတကာႏသီး မိဉ်ႏတသေကွဉ်းတောႏတဝ်း မွိုးဖါ ဆရာႏသမားဖုံးနဝ်ꩻ ထုံꩻစံႏကုဲင်တဲင်တွော့ꩻ မိဉ်ႏတွိုႏနီတကာႏသီး မိဉ်ႏဖြားတနီꩻချာနဝ်ꩻ ပိုလီဖုံး အီႏကွဉ်းတောႏချာနယ် ကွဉ်းတောႏချာတနယ် ကွဉ်းတောႏချာတဝ်း။ နီတကာႏသီး မဲဉ်လꩻနီဟောင်း ပိုလီကွဉ်းတောႏ မဲဉ်လꩻ ပေမဲဉ်လꩻတဲ့ နီတကာႏသီးတဲ့ လိုꩻကွဉ်းတောႏ မွိုးဖါနဝ်ꩻ လိုꩻကွဉ်းတောႏတနယ် ကွဉ်းတောႏ။ ပအိုဝ်ႏထုံꩻစံႏယိုနဝ်ꩻ အွဉ်ႏထေင်ꩻမွိုးတဝ်း ဝင်ꩻအကျောင်ꩻ ဗွေႏစင်ꩻ နူꩻဆော့ꩻတွိုက်ꩻတွိုင်ꩻ နီတကာႏသီး တခွုမ်ယိုတဲင်တွော့ꩻ ဗွေႏစင်ꩻ အဆဲးသွူအနေႏ ဆုတောင်ꩻယင်းတဲ့ ငဝ်းမင်္ဂလာ အဘိဓမ္မာတဲင်တွော့ꩻ မဲဉ်သာဓုသွူ သွူကီယဝ်ꩻနဝ်ꩻ။ ယိုလဲ့ တခန်ꩻမန်နာႏက စဉ်ႏဒေႏဗုဒ္ဓဘုရာꩻဟော နင်ꩻနယ်သဘောဖိထာမာꩻ မဲတောမာယာမွိုးကေꩻဇူꩻ ထင်ႏထွာခွန်လူႏတုသိတာႏ သီကျာꩻနေရာႏတနမ်းဒုံ ကျာꩻကာꩻထင်ႏအုံဟော်ꩻကဲချတ် ယံဖေႏကလတ်ကမဖုံႏ စူပါအာရုံႏမနောစိတ် တခါပေႏပစ်သွဉ်သုင်ꩻမꩻ လက္ခဏာရေꩻပြကမ္မဋ္ဌာန်း ဘဝနာႏစီႏဖျန်ဟော်ꩻဖေႏတဲင် တသဲင်ꩻဆေ့ꩻအာလူႏဗျဉ်မာꩻ ကံကံကိလေသာရဟန္တာ နဝ်ꩻမꩻယိုခါတကာႏပေါင်ꩻ ထင်ႏကံထင်ႏကျောင်ꩻမာꩻဒါန ငတ်ꩻပါꩻသီလယံနေခံႏ တရာꩻထာꩻမန်နာႏလုံသွင် ကျောက်ဗုဒ္ဓရဟန်ꩻဝဲဥချ စဉ်ႏဒေႏဗုဒ္ဓရုပ်ထုတောႏ မနောရေꩻရောရိုသေဗာႏ အကျိုꩻတန်ငါႏဒေါ့ꩻနွောင်ꩻတဝ်း ကွပ်ပွိုးနဝ်ꩻမꩻယိုငါခါ ဒျာႏကာႏလိုꩻအလူႏကျိုꩻ မိဉ်ႏထွာသဲင်လိုꩻယိုတပန် မိဉ်ႏကွိုတ်ꩻချင်လိုꩻယိုတစတ် တီဟိတ်သဲင်ꩻကသန်ထေꩻတဲ့ သတေခွိုꩻနွယ်ဥစ္စာအာ စေတနာသဗွာႏသင်လူႏတန် သူတောႏအကျင်ꩻဗွိုးခြာနမ်း အရိမိတေꩻဖရာꩻမိဉ်ႏပွင်ꩻပေါႏ တရာꩻနူဖော်နာႏဗာႏတဲင် ကိလေသာသဲင်ꩻရာဂသေ အေးဟိမိဉ်ႏဟဲ့ထွာရဟန်ꩻ တကာႏလုံတကာႏမသီး ကလူႏတန်ဗာႏ ဒါနအကျိုꩻ ယိုယိုသာသာ ယံကလဗဂဝင်ꩻကွိုꩻနယ် တရာꩻနာႏသီးယာ လိုꩻအတဖုံႏ အာလုံတင့်ဟွေ။ သာဓု သာဓု သာဓု။